गुरुवार अथवा सुदशा व्रत पे आज आम या छेना पुर दिया मंडा पिठा। घरे घरे यही मंडा पिठा या सुदशा व्रत दिन माँ लक्ष्मी को भोग चढ़ाई। आईटा या भी बहुत सहज जदि आप प्रॉपर शैली रे तैयारी कले। चलतु रेसिपी आरंभ करवा। प्रथमे आम छेनापुर तैयारी करवा। यहाँ हूँ दही छेना। दही छेना को मुझे भल कि छाणिकी पानी एथरू बाहर कर नहीं जाइए। दही छेना ये जो छेनाटा को मुझे घरे तैयारी करछि। आपको जदि रेसिपी दरकार आप आई बटन ना डिस्क्रिप्शन बॉक्स चेक करेंगे। दही छेना रे गुड़ आम मिक्स करवा। क्वांटिटी आपण जो भी इच्छा से हिसाब से आप पकई पारे। अधिका मिठा हेले अधिका गुड़ नियंतु, कम मिठा हेले टिके कम गुड़ पकेबे। फ्लेम को एबे मु ऑन कर देइछि। दीटा सामग्री तैयारी करवा आम आज जो पुरटा को आपण चाहिए नड़िया मिक्स करेंगे। मु किंतु खाली ये जो छेनापुर दही छेनार पुर को आज मंडा पिठारे देवी। आपको गोलैकी आम भाजी नवा। एमती तो कंचा पुर भी मंडा पिठाटा तैयारी करा जाए जमीती कि डायरेक्ट नड़िया छेना आ गुड़ को मिक्स करिकी मंडा पिठार खोल भितर देकी भी स्टीम करता बहुत जगह भाजी देले यार स्वादटा टिके अलग होता है और बहुत बढ़िया लगता है खावाई कि से मुझे भाजी नौची। आ पुर जदि बहुत पानिया भी रही ताले मंडा पिठा को स्टीम कला बेलू मंडा पिठाटा फाटी जाए से मन रखु जो भी पुर आप देवे टिके सुखिला पुर देवे जहाद्वारा कि गोल मटोल हो मंडा पिठाटा स्टीम हम आ बहुत भल भी दिशब कारण पिठाटा फाटबनी आ गोटा होगी स्टीम हम। एपट सेपट कर पुर को भाजी नवा। आउ खटा पुर नुह पूजा कि आपड़ सब बेले फ्रेश पुर व्यवहार करेंगे। बर्तमान आप देखिपे गुड़टा मेल्ट होगी पानी हो गला टिके समय पर धीरे धीरे गुड़टा सुखीज जो पुरटा काठुआ हो मझे मझे टिके टिके छाड़ी आपड़ एमती गोले नौथे। आउ फ्लेम को स्लो मीडियम रखिले भी चलो। जदि लगातार आप गोलाउं फ्लेम को हाई रखिए कारण पोड़ार चांस रही। 5-6 मिनिट स्लो मीडियम फ्लेम रे भाजिला परे पुरटा बर्तमान काठुआ हो जाइए। आपन देखि पारुथिबे आउ अधिका जमारू को काठुआ करवानी नले सुखिला लागिबो। ताहले एबे फ्लेम को हमें बंद कर दबा। आ पुरटा एकदम परफेक्ट होइछि। मु आपन को देखै नउछि जदि आपन एथरे नडिया मिक्स करछोंती ताहले पुरर क्वांटिटी बहुत अधिका हो जाइथांता। पूजा पई मु प्रस्तुत करथिबारु खाली एथरे मु छेना और गुड़ देइछि। ता संगे फ्लेवर पई एबे मु पकेइली आधा चामच गुजराती गुंड। पुणी थे सब सामग्री को मिसई नवा और पुर को टिके थंडा हवा को दबा। टिके थंडा हला परे आको आमे मंडा पिठार पुर रूपे व्यवहार करवा। ये थंडा हवा समय रे आमे जो मंडा पिठार उपरी भागर जो प्रिपरेशन थाए तैयारी करिया को ताको आमे तैयारी कर नवा। 5 घंटा पूर्व 2 कप अरुआ चाउल को मु पानी रे भिजै देइथिली। वर्तमान सेटा बहुत बढ़िया रे भिजी सारिछि। 2-3 थर चाउल को मु धोई नेइछि कारण चाउल रे बहुत मलिया अंश थाए। निश्चय 2-3 थर धोइबे ताको। ये जो बतुरा चाउल को गोटे ब्लेंडर जार नहीं जावा। एथरे पानी बिल्कुल मिक्स करवानी आपको ब्लेंड करके नहीं आसीबा। ब्लेंड कला परे गोटे जगह आमे ताको ओजाड़ी नवा। चिकन करी निश्चय ब्लेंड करिवे चाउल को जहाद्वारा कि बहुत बढ़िया पिठा हबो। सबु चाउल को सेम प्रोसेस रे ब्लेंड करके एथरे आमे नहीं जावा। गोटे कड़ाई रे आमे 2 कप पानी नहीं जावा। 2 कप चाउल पई मु 2 कप पानी नउची। आपण चाहिले पानी रो मात्रा टिके अधिका करि परिबे जेमिति कि 2 कप आ आधा भी नहीं परिबे। फ्लेम को वर्तमान मु ऑन कर देइछि। पानी रे आधा चामच लुण मु पकई नेछि। पानी को गरम हवा को दबा। पानी वर्तमान फुटिबा स्टार्ट हो गलानी। गोटे थर गोळेई दबा। एमिति तो मंडा पिठा विभिन्न पद्धति रे तैयारी होता है जेमिति कि चाउल चूना रे भी तैयारी होता है नले मु जो प्रोसेस रे करूची चाउल बटा रे भी तैयारी होता है। पानी जेमिति फुटिबा आरंभ हबो जो चाउल बटाटा को आमे रखिथिले ताकू आमे एथिरे मिसेइबा किंतु एकाथरे मन रखंतु जमा भी मिसेइबेनी। मु जो प्रोसेस रे करूची गोळे गोळे अल्प अल्प करी चाउलर जो बटाटा को पकेइबा और गोळे नबा। ए प्रोसेस रे कले चाउलटा जमारो भी बिंडा हबनी। चाउलर जो डोटा तैयारी हबो ना परफेक्ट हबो। मंडा पिठा कला बेलू को आपण देखिबेनी जे गोटे भी बिंडा सेतिरे नथिबो। फ्लेम को ए समय रे लो रखिबे। सबु चाउल बटा पकेकी पानी रे गोळे सारला परे तापरे स्लो मीडियम फ्लेम को करिनेबे। आउ हाई फ्लेम जमारू करेंगे नले तलू ना चाउल बटाटा बसिकी लगिज पोड़ीज। भोग करने कि पिठाटा पुणी ठीक ठाक होगी तैयारी हेनी। ये प्रोसेस रे गोड़े नवा। सबू चाउल बटा को वर्तमान मुझे पकई नहीं आपड़ देखिपे तलू बसी आसला से जमारू छाड़बेनि कंटिन्यूअसली आपको आप गोलेबे जो पर्यंत अटा चकटार टेक्सचर रे न आसी डोटा से पर्यंत आपको गोलेबे। धीरे धीरे तलू बसी आसो आ साइडटा भी बसी बसिकिना काठुआ हो चलो।
ମୁଁ ତ ଫ୍ଲେମ୍କୁ ସ୍ଲୋ ରଖିଛି, କାରଣ ସ୍ଲୋ ଫ୍ଲେମ୍ରେ ଟିକେ ଅଧିକା ଟାଇମ୍ ପଛେ ନ ହଉ ଆରାମସେ ଏଇଟା ତିଆରି ହେବ, ପୋଡ଼ିବନି ଜମାରୁ, ଆଉ ଜଲ୍ଦି ଜଲ୍ଦି ଗୋଳେଇବାକୁ ବି ପଡ଼ିବନି। ସେଥିପାଇଁ ମୁଁ ଧୀରେ ଧୀରେ ଆକୁ ଗୋଳଉଛି। ଆପଣ ଦେଖିପାରୁଥିବେ ସାଇଡ଼୍ରୁ ବ୍ୟାଟରଟା ଅଛି ଚାଉଳର, କିନ୍ତୁ ମଝିଟା ନା ଯନ୍ତଣୀଟା ପ୍ରସ୍ତୁତ ହେଇଗଲାଣି। ଧୀରେ ଧୀରେ ଗୋଳେଇ ଗୋଳେଇ ସବୁଗୁଡ଼ାକ ଯେମିତି ଯନ୍ତଣୀର ଟେକ୍ସଚରକୁ ପଳେଇ ଆସିବ ସେ ପର୍ଯ୍ୟନ୍ତ ଆକୁ ଗୋଳେଇ ନେବା। ବର୍ତ୍ତମାନ ଚାଉଳ ବଟାଟାର ଯନ୍ତଣୀ ତିଆରି ହେଇଗଲା, କାରଣ ଖଡ଼ିକାରେ ଗୋଳେଇଲା ବେଳକୁ ଏଇଟା ଆଉ ଗୋଳେଇ ହେଉନି। ଆପଣ ଦେଖିପାରୁଥିବେ ଏକଦମ ମୋଟା ହେଇସାରିଲାଣି। ଫ୍ଲେମ୍କୁ ବନ୍ଦ କରିଦେବା, ଆଉ କଡ଼େଇଟାକୁ ଘୋଡ଼େଇ ଦେବା, ଆଉ 10-15 ମିନିଟ୍ ପର୍ଯ୍ୟନ୍ତ ଛାଡ଼ିଦେବା, ଯାହାଦ୍ୱାରା କି ଭିତରେ ଏଇ ଯେଉଁ ଚାଉଳଟା ଆହୁରି ବି କୁକ୍ ହେଇଯିବ। ଷ୍ଟିମ୍ କରିବା ପାଇଁକି ଆରେଞ୍ଜ କରିନେବା। ଗୋଟେ କଡ଼େଇରେ ମୁଁ ଗୋଟେ ଗ୍ଲାସ୍ ପାଣି ନେଇଯାଇଛି। ପାଣି ଉପରେ ଗୋଟେ ଷ୍ଟାଣ୍ଡ ଆମେ ରଖିବା, ଗ୍ୟାସ୍କୁ ଜଳେଇ ଦେବା, ପାଣିକୁ ଗରମ ହେବାକୁ ଦେବା। କଡ଼େଇରୁ ଚାଉଳ ଜନ୍ତାକୁ ମୁଁ ନେଇ ଆସିଛି କାଢ଼ିକି। ବର୍ତ୍ତମାନ ଏଇଟା ଉଷୁମ ଅଛି, ଆଉ ଆପଣ ଦେଖିପାରୁଥିବେ ଗୋଟେ ବି ବିଣ୍ଡା ଏଥିରେ ନାହିଁ, ବହୁତ ସ୍ମୁଥ୍ ହେଇକି ଏଇଟା ତିଆରି ହେଇଛି। ଗୋଟେ ଥାଳି ମୁଁ ଏଠି ନେଇଯାଇଛି, ଥାଳିରେ ଟିକେ ଘିଅ ନେଇକି ଥାଳିକୁ ଭଲକି ଗ୍ରୀସ୍ କରିନେବା। ଏଥିରେ ଆମେ ମଣ୍ଡା ପିଠାର ଯନ୍ତଣୀଟାକୁ ଚକଟି ନେବା। ଆପଣ ଯେମିତି ବି ମଣ୍ଡା ପିଠାର ଯନ୍ତଣୀ କରନ୍ତୁ, କରିବା ପୂର୍ବରୁ ତାକୁ ବହୁତ ଭଲକି ଚକଟିବେ। ଚକଟିବା ଦ୍ୱାରା ପିଠାଟା ସଫ୍ଟ ବି ହେବ ଆଉ ଫାଟିବ ବି ନାହିଁ। ସେଥିପାଇଁ କି ମଣ୍ଡା ପିଠାର ଯନ୍ତଣୀକୁ ମୁଁ ଏଠି ନେଇଯାଇଛି। ଏଇଟା ତ ସଫ୍ଟ ହେଇଛି, ଏଥିରେ ପାଣି ପକାଇବା ଦରକାର ନାହିଁ। ଯଦି ଯନ୍ତଣୀ କାଠୁଆ ହେଇଥାଏ ତାହେଲେ ଆପଣ ପାଣି ହାତ ହେଇକି ତାକୁ ଚକଟି ନେବେ, ଯାହାଦ୍ୱାରା କି ଯନ୍ତଣୀଟା ସଫ୍ଟ ହେଇଯିବ। ଯନ୍ତୁଣୀଟାକୁ ମୁଁ ଭଲକି ଚକଟି ନେଲି। ଆପଣ ଦେଖିପାରୁଥିବେ ବହୁତ ସଫ୍ଟ ହେଇକି ଏଇଟା ତିଆରି ହେଇଛି, ଆଉ ବେଶୀ ସମୟ ବି ଆକୁ ଚକଟିବାକୁ ପଡ଼ିଲାନି। ପୁରଟା ବି ବର୍ତ୍ତମାନ ଥଣ୍ଡା ହେଇସାରିଲାଣି। ପୁରଟାକୁ ମୁଁ ସାଇଡ଼ରେ ରଖିଦେଉଛି। ଏବେ ଆମେ ପିଠା ଗଢ଼ିବା। ପିଠା ଆପଣ ଆପଣଙ୍କ ମନ ମୁତାବକ ସାଇଜ୍ର ଗଢ଼ିପାରିବେ, ଆପଣଙ୍କୁ ଯେଉଁ ସାଇଜ୍ର ଦରକାର। ଭୋଗ ପାଇଁକି ଆମେ ପ୍ରସ୍ତୁତ କରିବା, ସେଥିପାଇଁକି ମିଡ଼ିୟମ୍ ସାଇଜ୍ର ପିଠା ତିଆରି କରିବା। ଗୋଟେ ଗୁଳା ମୁଠାଏ ହେଲା ଭଳିଆ ମୁଁ ହାତରେ ନେଇଯାଇଛି, ଆପଣ ଦେଖିପାରୁଥିବେ। ଆକୁ ହାତରେ ଚିପି ଚିପି ରାଉଣ୍ଡ ସେପ୍ ଦେଇଦେବା ପ୍ରଥମେ ଆମେ, ତାପରେ ସାଇଡ଼୍ରୁ ଏମିତି ଧରି ଧରିକି ଗିନାର ଆକାର ଦେବା। ଆପଣ ଦେଖିପାରୁଥିବେ ସାଇଡ଼୍ରୁ ଆପଣ ଯେତେବେଳେ ଦୁଇ ହାତରେ ପ୍ରେସ୍ କରି ଚାଲିବେ ନା, ସେଇଟା ଅଟୋମେଟିକ୍ ଗୋଟେ ତାଟିଆ ଭଳିଆ ହେଇଯିବ ତା ସେପ୍ଟା। ବହୁତ ସଫ୍ଟ ହେଇଛି, ସେଥିପାଇଁ ଧୀରେ ଧୀରେ କରୁଛି ମୁଁ। ମଝିରେ ପୁର ଦେବା, ଆଉ ପୁର ଅତି ଅଧିକା ବି ଦେବେ ନାହିଁ, ନହେଲେ ବୁଝି ହେବନି ମଣ୍ଡା ପିଠାଟା, ଉପରୁ କଣା ରହିଗଲେ ସେଠୁ ଫାଟିଯିବ। 1.5 ଚାମଚ 2 ଚାମଚ ପୁର ମୁଁ ଏଠି ନେଇଯାଇଛି। ପୁର ଦେଲା ପରେ ପୁରକୁ ହାତରେ ଟିକେ ଚାପି ଦେଇ ସାଇଜ୍ କରିଦେବା, ଆଉ ମଣ୍ଡା ପିଠାର ଚାରିପଟୁ ବନ୍ଦ କରିବା ଷ୍ଟାର୍ଟ କରିବା। ଚାରିପଟରୁ ଧରି ଧରିକି ଏମିତି ହାତରେ ବନ୍ଦ କରି ଚାଲିବା, ଆଉ ପୁରକୁ ହାତରେ ମଝିରେ ମଝିରେ ସାଇଜ୍ କରିଦେବା, ଯାହାଦ୍ୱାରା କି ପୁରଟା ଉପରକୁ ଆସିବନି, ଭିତରେ ଦବିକି ରହିବ। ମଣ୍ଡା ପିଠାର ମୁହଁକୁ ବନ୍ଦ କଲା ପରେ ଏକ୍ସଟ୍ରା ଯେତିକି ବି ଉପରେ ଅଛି ନା ଯନ୍ତୁଣୀ, ସେଟାକୁ ବାହାର କରିନେବା। ପୁଣି ଥରେ ୟାକୁ ଗୋଲ ଆକାର ଦେଇଦେବା ହାତରେ। ଏଇ ଯେଉଁ ମଣ୍ଡା ପିଠାଟାକୁ ଯେମିତି ଆମେ ତିଆରି କଲେ, ଯେତେ ଯନ୍ତୁଣୀ ଅଛି ସବୁଗୁଡ଼ାକୁ ସେମ୍ ପ୍ରୋସେସ୍ରେ ପୁର ଦେଇକି ଆମେ ଗଢ଼ିକି ପ୍ରଥମେ ଗୋଟେ ପ୍ଲେଟ୍ରେ ନେଇଯିବା। ମୁଁ ଏଠି ଗୋଟେ ଛଣା ନେଇଯାଉଛି। ନର୍ମାଲି ଏ ଛଣାରେ ମୁଁ ପରିବା ପତ୍ର ଛାଣିଥାଏ, ଏଥିରେ ଷ୍ଟିମ୍ କରିବା ମଣ୍ଡା ପିଠାକୁ। ଛଣାରେ ଟିକେ ଘିଅ ହାତ ମାରିଦେବା, ଯାହାଦ୍ୱାରା କି ଷ୍ଟିମ୍ ହେଲା ପରେ ମଣ୍ଡା ପିଠାଟା ତଳେ ଲାଗିବନି କି ଫାଟିବନି, ଗୋଟା ହେଇକି ବାହାରି ଆସିବ। ଟିକେ ଘିଅ ହାତରେ ନେଇ ଚାରିପଟେ ଆଉ ସାଇଡ଼୍ରେ ମୁଁ ଲଗେଇଦେଲି। ଏଥିରେ ଆମେ ଗୋଟି ଗୋଟି କରି ମଣ୍ଡା ପିଠାକୁ ରଖିଦେବା। ବେଶୀ ମଣ୍ଡା ପିଠା ଏଥିରେ ରହିବନି, ମ୍ୟାକ୍ସିମମ୍ 6ଟା କି 7ଟା ମଣ୍ଡା ପିଠା ଗୋଟେ ଥରେ ତିଆରି ହେଇଥାଏ, କାରଣ ଛୋଟ ଏଇ ଯେଉଁ ଛଣାଟା। ଟିକେ ଗ୍ୟାପ୍ ଦେଇକି ରଖିବେ, 1 ଇଞ୍ଚ 1.5 ଇଞ୍ଚ, ନହେଲେ ମଣ୍ଡା ପିଠାଟା ଯେତେବେଳେ ଷ୍ଟିମ୍ ହେଇଯିବ ନା, ଆଉ ଟିକେ ଫୁଲିଯିବ, ପରସ୍ପର ଲାଗିକି ଫାଟି ଯାଇପାରେ, କାଢ଼ିଲା ବେଳକୁ ତାର ସେପ୍ ବି ବିଗିଡ଼ିଯିବ। ଚାରିପଟେ ମୁଁ 6ଟା ରଖି ନେଇଛି, ଆଉ ମଝିରେ ଗୋଟେ ରଖିବି। ମିଡ଼ିୟମ୍ ସାଇଜ୍ ମଣ୍ଡା ପିଠା ଗୋଟେ ଥରରେ ଟୋଟାଲ୍ 7ଟା ମଣ୍ଡା ପିଠା ଷ୍ଟିମ୍ ହେବ। ବର୍ତ୍ତମାନ ମଝିରେ ଗୋଟେ ରଖିନେବା, ହାତରେ ଟିକେ ସାଇଜ୍ କରି ନେଉଛି ମୁଁ। ବର୍ତ୍ତମାନ ଆକୁ ଷ୍ଟିମ୍ କରିବାକୁ ନେଇଯିବା। ପାଣିଟା ବର୍ତ୍ତମାନ ଫୁଟିବା ଆରମ୍ଭ ହେଇଗଲାଣି। ମଝିର ଷ୍ଟାଣ୍ଡଟା ଉପରେ ଆମେ ପିଠାର ଛଣାଟାକୁ ରଖିନେବା। ଫ୍ଲେମ୍କୁ ସ୍ଲୋ ମିଡ଼ିୟମ୍ କରିନେବା, ଆଉ ଏ ଯେଉଁ ପିଠାଟାକୁ ଘୋଡ଼େଇ ଦେବା। 15 ମିନିଟ୍ ପର୍ଯ୍ୟନ୍ତ ସ୍ଲୋ ମିଡ଼ିୟମ୍ ଫ୍ଲେମ୍ରେ ଆକୁ ଷ୍ଟିମ୍ ହେବାକୁ ଦେବା, ତାପରେ ଚେକ୍ କରିବା। 15 ମିନିଟ୍ ହେଇସାରିଲାଣି। ବର୍ତ୍ତମାନ ଆମେ ଚେକ୍ କରିବା। ଆପଣ ଦେଖିପାରୁଥିବେ ମଣ୍ଡା ପିଠାର ସାଇଜ୍ଟା ବି ବଡ଼ ହୋଇଯାଇଛି, ଆଉ ଏଇଟା ପ୍ରପର୍ଲି ତିଆରି ହେଇଛି। ଟିକେ ଥଣ୍ଡା ହେଲା ପରେ ଆକୁ ଆମେ ଏଥିରୁ କାଢ଼ିକି ନେବା। ଉଷୁମ ଅଛି ବର୍ତ୍ତମାନ। 5 ମିନିଟ୍ ପାଇଁ ମୁଁ ମଣ୍ଡା ପିଠାକୁ ଛାଡ଼ି ଦେଇଥିଲି। ଗୋଟେ ମଣ୍ଡା ପିଠାକୁ ଟେକିକି ଚେକ୍ କରିବା, ବହୁତ ବଢ଼ିଆରେ ହେଇଛି, ଆଉ ସୁନ୍ଦର ବି ଦିଶୁଛି, ଏକଦମ ଗୋଲ ହେଇକି ତିଆରି ହେଇଛି। ତଳପଟୁ ଗୁଡ଼ ପୁରଟା ଟିକେ ଜକେଇଲା ଭଳିଆ ଦିଶୁଛି, ବୋଧହୁଏ ଭଲ କି ଜଏଣ୍ଟ ହେଇନଥିଲା ତଳପଟୁ। ବର୍ତ୍ତମାନ ଆକୁ ଆମେ ଖଣ୍ଡ କରିକି ଚେକ୍ କରିବା। ଆପଣ ଦେଖିପାରୁଥିବେ ବହୁତ ସଫ୍ଟ ହେଇଛି ଆଉ ବଢ଼ିଆରେ ତିଆରି ହେଇଛି।
ମୁଁ ତ ସୁଦଶା ବ୍ରତ ପାଇଁ କି ଏଇ ଯେଉଁ ଛେନା ଗୁଡ଼ର ମଣ୍ଡା ତିଆରି କଲି। ବହୁ ଲୋକ 10 ପୁର ମଣ୍ଡା ବି ତିଆରି କରିଥାନ୍ତି, ଯେଉଁଟାକି ବହୁତ ଘରେ ତିଆରି ହେଇଥାଏ। କିନ୍ତୁ ନର୍ମାଲି ଛେନା ଗୁଡ଼ ପୁର ଦିଆ ମଣ୍ଡା ପିଠା ହିଁ ଘରେ ଘରେ ପ୍ରସ୍ତୁତ ହେଇଥାଏ ସୁଦଶା ବ୍ରତ ପାଇଁ। ରେସିପିଟି ଆପଣଙ୍କୁ କେମିତି ଲାଗିଲା? ରେସିପି ବିଷୟରେ ଆପଣ ମନରେ ଯାହା ବି କ୍ୱେଶ୍ଚିନ୍ସ ଅଛି କମେଣ୍ଟ ସେକ୍ସନରେ ସେୟାର କରନ୍ତୁ। ଏହି ପ୍ରକାର ବହୁତ ଅଥେଣ୍ଟିକ୍ ଓଡ଼ିଆ ରେସିପି ପାଇଁ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିନିଅନ୍ତୁ ଆଉ ରାଇଟ୍ ସାଇଡ଼୍ରେ ଯେଉଁ ବେଲ୍ ଆଇକନ୍ ଅଛି ତାକୁ କ୍ଲିକ୍ କରିକି ଅଲ୍ ନୋଟିଫିକେସନ୍ ବେଲ୍କୁ ଅନ୍ କରନ୍ତୁ।